መርሐባ ብኩም ወደለ ዲብ ሀሌኩም ቀድረ ሰላመትነ ክበጦ ሓይሳም ወሓይሳት መተቅብለት። አዜ ለተሌ በርናምጅ ቴራብ ቱ። እትሊ ናይ ዮም በርናምጅ ቴራብ ጋሻይና ዋድያሙ ለህሌና ቃስም አሕመድ ኤሎስ ምን ውዛረት እዕላም ቱ። ቃስም እምበል ዲብ ሽቁል ሰሓፈት ዲብ ብዕድ በርናምጃትመ ምነ መሰል ሰኔት ላቶም ሽባን ሰበት ገብአ። ከዮመቴ ምነ ምህናቱ ለብዙሕ ሐቴ ርእስ እግል ንትናወል ቱ፣ ፍንቱይ ዲብ መጃል ክራቴ እግል ንህደግ ቱ። እሊ መጃል እሊ ሚ ቱ፣ ዲብ ከም ልትከፈል፣ ሚ ጅንስ ከምክም ወብዕድ ዲቡ እግል ንናቀሽ ቱ። ሰሐፊ ቃስም አሕመድ አው ምደርስ ናይ ከራቴ ሰሐፊ ቃስም አሕመድ፣ እበ ለሀብከናቱ በክት እግል ነሐምደከ እንፈቴ። ምኑ እንዴ እትሌኮ፣ ቃስም አሕመድ ሰልፍ ምስል ነፍስከ እግል ተትአምረነ። ሽክረን ዐብዱ። አወለን፣ እግል እለ በክት ለሀብኩነ ወእግል ርያደት ናይ ታይኮንዶ ምስል ሸዐብነ እግል ተትአምሮ ለወዴኩመ ፍርሰት እግል ነሐምድ። ቃስም አሕመድ ኑር ኤሎስ እበሀል። ዲብ መዲነት፣ ዲብ መንጠቀት አትኮም ትበሀል፣ ዲብ ምዴርየት ዔለ በርዕድ ወለድኮ። ዲብ መዲነት ከረን ደርስ ዐልኮ፣ አካድምየት በህለት ዲብ መዕሀድ አዲን አልእስላሚ ቢከረን፣ ወሐቆሃ ዲብ መዕሀድ ዐንሰበ ከለስኮ። 2007 ሒን ዲብ ውዛረት እዕላም ወዘዕኮ፣ ዲብ በርናምጅ ቅስም ዐረቢ ናይ ኢዛዐት በህለት። ግሩም፣ አዜ ክማ ዲብ መእተይ ለቤልናሁ፣ ዲብ መጃል ርያደት፣ መጃል ከራቴ እግል ንህደግ ቱ። እንተ በዲር ደረሳይ ናይ ከራቴ ዐልከ፣ ወእትሊ ወክድ እሊ ህይኒ ምደርስ ናይ ከራቴ ህሌከ። ከራቴ እምብል ዴሌነ ሙ በህለት ቱ፣ ወእንተ እተያ ደረስካሁ፣ ወቴለል ድራሳትከ ዲብ እሊ መጃል እሊ ኮፎ ዐለ? ተማም። አወለን ከራቴ እንደ እምብል፣ ከራቴ ነፍሱ ለቀድረ ኦሮ ናይ ፍኑን ቅታልየ አው ማርሻል አርትስ ቱ። ፍኑን ቅታልየ አው ማርሻል አርትስ ለእምብሎ ብዙሕ ቱ። እሊ ከራቴ ኦሮ ኑዕ ምኑ ቱ። ለርያደት ለአና ለደረስኩሃ ወለ ዲብ ኤርትርያ ለህሌት አዜ ታይኮንዶ ተ ለትበሀል። አዜ ነናዩ አመጻጽአ ቱ። ከራቴ በዲር ቀደም 2500 ሰነት ዲብ ጃፓን፣ ያባን ለነብት፣ ታይኮንዶ ቀደም 2000 ሰነት ዲብ መዲነት እንዴ ገብእ ዲብ ኮርያ አልጀኑብየ ዲቡ ለተአንበት፣ ዲብ ኮጆሪዮ ለትበሀል መንጠቀት ዲባ ተአንበተ። አዜ እሊ ታይኮንዶ አዜ ዲብ ሓልየን ዲብ እትለ ለህሌነ ወቅት ዲብ ዐለም ዲብ 206 ደውለት ልትማረስ ለሀለ ዓይነት ርያደት ቱ። ምነ ለበርትዐ ወለደቀበ ዓይነት ርያደት ናይ ማርሻል አርት አው ፍኑን ቅታልየ አው ፈን ድፋዕ እንበሀላ ልሰሜ። አነ እሊ ዲብ መዲነት ከረን ደረስኮ፣ ዲብ መዲነት ከረን ለአተ፣ አወል መረ ዲብ ኤረትርያ ዲብ ከረን ተ ለአተ፣ ዲብ ከረን ሰነት 1795 ሸሀር 3 እብ ሙደርብ ናስር አሕመድ ደርማስ ለበሀለ ወድ ከረን እቡ ተአንበተ። ህቱ እግል ርሑ ዲብ ሱዳን ደርሰዩ ከዐለ። ሐቆሃ እብ ሙደርብ ሱዳኒ ሐቆ ናስር ትዋሰለዩ ግና፣ ሙደርብ እብራሂም አቡበከር ልበሀል ለሙደርብ። ሰነት 1797 ተ አነ ለአንበትኮ፣ ሳልሳይ ድፍዓት ናይላ ናይ ታይኮንዶ ናይና በህለት ቱ። እቱ እብ ድፍዓት ለገይስ ደረጃት ህብ ቱ፣ ምን ምስተዋ ዲብ ምስተዋ እንዴ ትገይስ ለገይስ በህለት ቱ። ክምሰለ ልበሀል ሄኒ ለዕምር ናይከ ምን ዕምር 5 ሰነት እስክ 10 ሰነት ለለ ናይ አጀኒት ነኣይሽ በይኑ እንዴ በሀለ ልትፈናተ። ሐቆሀ ምኑ ገጽ ለዐል ሀለ ሄኒ ምስል ናይ ዐበዩ እንዴ በሀለ ልበሀል በህለት ቱ። ሐር እግል ንርአዮ እንቀድር እተ ሕዝመት ናዩ ልትፈናተ። ምን ሕዛም ዲብ ሕዛም፣ እብ ጸዕደ እንዴ አንበትከ፣ ብጫ፣ ሰማያዊ፣ ቀይሕ፣ ጸሊም፣ ጸሊም እግል ለርሑ ዳን ለልበሀል ብቱ፣ ዳን ሐቴ እንዴ ቤልከ እስክ ስዕ በጽሕ፣ እሊ መራሕል ብቱ በህለት ቱ። ከእስክ ሰነት 1999፣ 2000 ለዐለ ዲብ ወቅት ዲብ ተድሪብ ግናየት ለዐልኮ፣ ሐቆሃ እስክ 2006 ለዐለ ሳወ ንከረ ሄነ ከም ሙደርብ ዲብ መዲነት ከረን፣ ዲብ ዔለ በርዕድ፣ ዲብ ዐተኬሌዛን፣ ዲብ ሐመልማሎ፣ ዲብ ብዙሕ መናጥቅ ናይላ ዲብ ደዋሒ ከረን ለሀለያ፣ ምስል ናይ ከረን፣ ምስል ጀማዐቼ እንዴ ወእኮ እደርብ ዐልኮ ማለት። እዘ ናይ ታይኮንዶ ሽቁል በይንከ ለሸቅዮ ሽቁል ኢኮን፣ አው በይንከ ለትትሐመድ ወትትሐመድ ዲቡ ኢኮን። ሽቁል ጀማዒ ቱ፣ ምስል ልሸቄ ብዙሕ ቀዋኒን ብዲቡ፣ ብዙሕ ወሳያ ብዲቡ፣ መባዲእ ብዲቡ፣ ቅየም ብዲቡ፣ ሽሩጥ ብዲቡ፣ ቀሰም ብዲቡ፣ ከመ እንደ ተአተ ዲቡ፣ እቡ እግሉ እንደ አመርከ ተአትዮ፣ እግሉ እንደ ተአመረው ትሄኒ ለልአቱከ፣ ለአኑ ምን አዳም፣ ምን ዓድ አዳም ፍንቲ ለትብል ሰበት ገብእ፣ ክመ ስሙ ልብለሁም ፍኑን ቅታል፣ ያኒ ወፍኑን ድፋዕ፣ ድፋዕ ወቅታል ሰበት ብዲቡ፣ ላዝም ቱ እብለን ለእብለን ለዐልኮ፣ እበን እንደ ትቀየድካ፣ እበን እግለን እንደ አመርካ፣ እግሉ እንደ ነፈስካ፣ እግሉ እንደ ተተግብር ለትማርሶ ዓይነት ርያደት ትበህለት። እዘ ሐቆ ናይ 17 ሰነት ራይም ምነን ለዐልኮ፣ እዘ ዲብ መዲነት አስመረ ሄኒ፣ ዲብ ሸህር 8 2004 ዲብ ደንደን ጂምናዝየም ክለብ ናይና መድረሰት እብ አካዳሚ ለትብል፣ ዐራግ አካዳሚ ለትብል እንደ ፈትሐና፣ ምን ሸህር 8 ሸህር ዮም 1 እንደ አንበትና፣ አስክ አዜ እማርስ ህሌና፣ ካልኣይ ድፍዓት ባጽሓም ህሌና፣ እዘ በለት ድፍዓት ለሐቴ ደሐርና፣ እዘ ዲብ ካልኣይ ድፍዓት እንዋስል ህሌና በለት። ግሩም። እሊ፣ ለመድረሰት ናይና ዐራግ ለበልናሀ እቡ ሰበብ ሄኒ፣ 79 ዲብ ሜዳን እለም ኮማንዶ ሰነት 1984 ዲብ አስመራ ዐመልየት ናይ ኮማንዶ ለወደው ልደረቦ ዲብ ለዐለው መንጠቀት ሰበት ገአት ምስላ ኮማንዶ ወቴኮንዶ ሄኒ ኦሮ ኖዕ ሰበት ቱ። ምስሉ እንደ አሰርና ምስለ ታሪክ ለስሜት አፍገርናሀ በለት። ግሩም፣ ክምሰል ዝያድ ተውዴሕ እግል ልግበእ እግልነ፣ እሊ መጃል እሊ ዲብ ከም ልትከፈል ወከራቴ ሚ ወሚ ሄኒ ልትበህል ዝያድ ተውዴሕ እግል ልግበእ እግልነ እግል ለመተቅብለት። እሊ መጃል ዋሴዕ መጃል ቱ፣ እሊ ፍኑን ቅታልያ ወይ ማርሻል አርት ለእምብሎ፣ አስክ 180 ኖዕ ብዲቡ። ላኪን ዲብ ዓለም ለበዝሐ ለልትማረስ ምኑ፣ ሐቴ ምኑ ለታይኮንዶ ለእምብለ ለህሌና ተ። ሊአኑ ዲብ ክማ ቤልኮከ ዲብ 206 ደውለት ዲብ ዓለም ልትጋየስ፣ ክምሰልሁመ ኩንግፉ ለእምብሉ ሀላ፣ ጁዱ ለእምብሉ ሀላ፣ ከራቴ እግል ለርሑ። ከራቴ በህለት አዜ ምን ኩለን ዓይነት ናይ ለማርሻል አርትስ ለእምብሉ አው ለፍኑን ቅታል ለእምብሉ ምን ኩለን ለተሓባበረ ዓይነት ርያደት ቱ በህለት ቱ። ለአዳም ላኪን እብ ልሙድ ሓጀት ከራቴ ልብል በህለት እግል ኩሉ። አዜ ዲብ ቻይና መሰለን፣ እሊ ኩንግፉ ለእምብሎ ማርሻል አርትስ እንደ ተርጁመ እንተ ሀለው በህለት ቱ። ማርሻል አርትስ ሄኒ ዋሴዕ መጃል ቱ። አዘም ቴኩንዶ ምና ለደቀበያ አው ለሸደደያ ዓይነት ማርሻል አርት ትበህል። ክምሰሉ ከማን እሊ ከራቴ ለኖዕ ናዩ ክምሰሉ ኩንግፉ፣ ክምሰሉ ሻውሊን ህላ፣ ጁዱ ህላ፣ ሹልቱካን ህላ። ከራቴ ከላ ጁዱ ዲብ ያባን እምቡቱ፣ ቴኩንዶ ዲብ ኮርያ እምቡቱ፣ ዲብ ታይላንድ ለአንበተ ዓይነት ቴኩንዶ ለመስል ህለ። ብዙሕ ዓይነታት ትበለት። ዲብ ብራዚል ለሀለ ዓይነት ማርሻል አርት ብብዝሕ ህለ። ምን ድለን ለደቀበያ 10 ለልበሀለ ናይ ማርሻል አርት አው ፍኑን ቅታል እምብለን ህሌነ፣ ቴኩንዶ፣ ኩንግፉ፣ ከራቴ እለን ምና ለበርትዐያት በለተን። ክምሰልሁመ ኪክ ቦክሲንግ ለልበህል ህለ፣ ሙላከማ ለልበህል ህለ፣ ብዙሕ ዓይነት ማርሻል አርት ህለ በለት። ለብዝሐ ናይ ኩሉ ዲብ ዓለም 180 በጽሕ በለት። ናይ ቴኩንዶ ፍንቲት ለወድያ ለተርኪዝ ናያ ዲብ ሚት ዲብ እገር፣ ዲብ እዴ ወዲብ ፍክር ኩሉ እሊ ምስል ገይስ እቡ በለት። ክምሰልሁመ ሄኒ ለጅስምካ ወዐቅል ናይካ ምስል በንዮ። ዝህንካ ወጅስምካ በለኬት ምስል ሰበት በንዮ፣ ምነ ካልእ ዓይነት ሽወያ ፍንቲ ለቤላ ወድያ በለት። ድቅብት ተ ሄኒ መራ። ከራቴማ፣ አዳም ለሐሬ፣ ከራቴ ሐይሰኒ ወላ ታይኮንዶ እንዲ ቤላ ለሐሬ፣ ለአኑ ተሻቡህ መራ ብዲበን ለፍሩቃት ናየን ሄኒ በሴጥ ቱ በለት። ከራቴ ሽወያ ዲብ ቅወት ወዲብ ዐደላት ለዘይድ ምን ታይኮንዶ። ታይኮንዶ ዝያዳ ንጥረት እንደ ነጠርካ፣ እንደ ለፈፍካ፣ እንደ ዶርካ ለዘብጦ ብዙሕ ሰባት ብዲባ፣ ህተ ምነ ካልእ ፍንቲ ትብል ሽወየ። ግሩም። አዜ ኦሮ መጃል ዲብ እሊ፣ ኦሮ ሻብ እትሊ መጃል እሊ ናጅሓ አው ስኒ ገይስ ሀለ እግል ኒበል ገብአነ ምን ገብእ፣ ሚ ሽሩጣት እት ሙም እግል ልግበእ ሀላ እግሉ፣ ሐቴ ካልኢት ሄኒ ዲብ ዕምር ሄኒ ኮፎ መስል፣ ዕምር እትሊ ለናጅሕ ሄኒ ኮፎ ቱ? ሕተ አዜ ምን ዕምር 5 ሰነት ክተአንብቶ፣ ምን ተአንብቶ ምሽክለት አለቡ፣ ምን ዕምርካ በለት። አዜ ምን 5 ሰነት አሰክ 10 ሰነት ለህላ፣ ናይ አጀኒት መርሐለት እንደ በሀላ ለትሐሰብ ወቅት ብዙሕ ነስእ ምኖም እግል አጀኒት። ሑድ ለቀአ ዓይነት ተድሪብ ሄኒ ልትሀየቦም፣ ምስለ ዕምር እንዴ ለገይስ፣ ክም ፋትሖት ጅስሞም፣ ጅስሞም ትክ ለልብል፣ ነኣይሽ ነኣይሽ አው ሑድ ለገብአ ምስል ዐቅሞም ለገይስ ለሀይቦም ማለት። ሽሩጥ ሚ ልበሀል፣ ታይኮንዶ ቀደም ርያደት ግብአተ አክላቅ ተ ልበሀል በለት። አዜ ለአክላቅ ናይ አዳም እግል ልስኔ፣ ለአክላቅ ናይ አጀኒት ሰኒ እግል ልትረቤ፣ ሰኒ እግል ሊጊስ፣ እብ ገበይ ሰኔት እግል ሊጊስ ሰበት ዲቡ፣ ወለ አክላቅ ኢለሀለ እግሉን፣ ወለ አደቡ እኩይ ልግበእ፣ ወለ እተ ዲቡ ክምሰል አታ ልትረቤ፣ ህቱ ናይ ተርብየት ትበህለት። ሐቆ ትረባት ሐቆሃ ለተድሪብ ናይለ ታይኩንዱ ልትሀየቦም። ተድሪብ ታይኩንዱ ሄኒ ልትፈናተ፣ ምን አጀኒት፣ ሐቆሃ ምን ዕምር 12 ገጽ ለዐል ሐቆ ጌስከ ሄኒ ተድሪብ ድቅብ ለቤለ ሽወየ ልገብእ። ላኪን አሀም ሸይ ዲብ ዕዱ አው እሊ ነፈር እሊ ከራቴቱ አው ማርሻል አርት አው ፍኑን ቅታልያ ማርስ ገብአ ምን ገብእ፣ ስሉክ ናዩ፣ አክላቅ ናዩ፣ ስፋት ናዩ፣ ጠባይዕ ናዩ ሰኒ እግል ልግባእ ብእቱ። ምን ኩሉ ዓይነት ወለፍ ለለንብሎ፣ ክምሰል ስጃረት፣ ትንባክ፣ አይ ዓይኑ ኖዕ ምን መስተ፣ አይ ዓይኑ ወለፍ እኩይ ለገብአ ምኑ ህዬ እግል ሊሪም ብእቱ። ኢሬማ ምን ገብእ፣ እግለ ማርሰ እግለ ርያደት አው እግለ ተማሪን ናይለ ታይኮንዶ እግል ማርሰ ኢቀድር ነፈር፣ ትከብድ ዲቡ፣ ምን ዐቅሙ ለዐል ገብእ ዲቡ። ለአኑ ታይኮንዶ፣ ለተምሪን ናይ ታይኮንዶ ምን ዐጽሞታትከ እንደ አንበተ ዲብ ናይከ ዐደላት፣ ዲብ ናይከ አስራር፣ ዲብ ኩሉ ጅስምከ፣ ዲብ አስክ ናይ ልብ፣ ናይ ኩሉ እሊ እግሉ ሰበት ትመርን በህለት። ለልሐድገ አካን የአለቡን። ሰበት እሊ፣ እሊ ሽሩጣት እሊ እግል ለሀለ እግሉ ብእቱ። እሊ ሄኒ ክኒ ሰበት ቢ አነ እግል ማርሰ ኢቀድር ለልብል ለመንዖ ኢለቡን፣ ለአኑ ዲብ ክም አተ ህቱ መንዖ፣ ህቱ ኖሱ ከርዖ ማለት ቱ። ዲባመ አክላቅ ናዩ፣ ዲበ አደብ ናዩ፣ እተ ተዓሙል ናዩ ሰኒ ገብእ ዲበ ሐቆ አተ። ለፋኢደት ናዩ እሊቱ ለታይኮንዶ በህለት። ግሩም፣ መሰለን አዜ ገሌ ዲለለተ ናይለ ዕምር ክመ እግል አምጽአከ ምን 5 እስክ 10 ምነ ሰኒ ለዋጅብ ዕምር ቱ ትብል ህሌከ። መሰለን አዜ ገሌ በህላላ ለነፈር ዲብ ክራቴ ለእተ ገብአ ምን ገብእ አው ዕምሩ ዐበ ምን ገብእ ቅደት ፈሮቱ ትትፈታሕ። ወሐቆ ወይኒ ምን ውላድ ባጥር ለልትበህል ብሂላላ። እትሊ ከፎቱ ለገብእ አው ከፎቱ ለቴለ፧ አይወ፣ እሊ ምን ብዙሕ አዳም ሰምዖ ሸይ እሙር ቱ ዲብ ኩል ዛቱ ምስል ቅደት ፈሮት ወላ ዕላቀት አለቡም በህለት። ለአነ ሕና ፈትሕ ናይ ሖድ እንብሎ፣ አው አስራር ተ ለልትፋታሕ። ለአስራር እሊ ልግባእ ልትፋታሕ፣ ለዐደላት ናይካ ልትፋታሕ። ምስል ቅደት ፈሮት ለልትራክብ አለቡን፣ አው ምስል ናይ ውላድ ወመስአለት ውላድ ለከስስ ከማን ለልትራክብ ይአለቡን በህለት። በስ ሚቱ፣ እብ እስሉብ፣ እበ ሸይ ሙነዘም ክትንሰኦ ሀለ እግልከ። ዲብ ፍልም ረኤኮ አው ዲብ ክን ሸቆ ረኤኮ ገሌ እቡ ልትገየስ ኢኮኒ። ለአነ ዘ ክም ርኤነ ምን ገብእ ለታይኮንዶ ብዙሕ ክፋላት በቱ። ምነ ክፋላቱ ለሐቴ ለአሳስያት ለልበሀል ሀለ ናይለ ተድሪብ ግትአምሮ ሀለከ፣ እብ ንዛም ግትድረሰ ሀለከ። ብዛት እተ አወላይ ምስተወ እንተ ህሌከ ዲብ እሊ ተ ለተርኪዝ ለናዩ ከማን። እብ አከይ ገበይ ሸቄካሁ ምን ገብእ፣ ግለ ስር ናይከ ግለ ልትዓጸፍ አው ግለ እሊ ልግባእ አው ህቱ ግለ ጸበጥ ምንከ ቀድር፣ ክም ሸድዓደ ለልእምብሎ ብዐረቢ፣ ክምሰሉ ለህለ ቀድር እንዲኮን፣ ምስል ናይ ውላድ ወምስል ቅደት ፈሮት ለአትራክብ አለቡን። ህተ ለትፈትሖ፣ ለፋትሖት ለልበሀል፣ ለአዳም እገሩ እግል ልትፈታሕ፣ እገሩ ሰኒ እግል ሊግስ ልዘርጋሕ፣ እደዩ፣ ጅስሙ እግል ልትዓጸፍ እግል ተማም ጋር ምን ገብእ፣ ለአስራሩት ልርሄ ተማም። ለርሀየት ለአስራር ለአዳም መስሉ፣ ምስል ቅደት ፈሮት ርክብ ለብት መስሉ። አዜ አዳም ብዙሕ ሀላ ክነ ለፈሬሕ ወዐበዩ ብዛት አው ዲብ ሙጅተማዕ ናይነ እሊ ፈሀም እሊ ህለ፣ እሊ ፈሀም እሊ ፈሀም ካጥእ ቱ። ለሳሕ ለልበሀል ለአስራር ተ ለትፋታሕ፣ ብዛት አስራር ናይ እንሰር እትሊ ሀለ እግልከ አስራር እሊ፣ እሊ መረ ክቡድ ቱ፣ እስክ እግል ልፈትሖ ወቅት ነስእ ምንከ። ብዙሕ እግለ ሙተደርቢን ሀለው ከማን ብዙሕ ለትዕቦም በህለት ቱ። ላኪን እስሉብ ናይ ብእቱ፣ ገበይ ናይ ብእቱ፣ በግበይ ሰኒ እግል ልትፈታሕ ቀድር፣ ሰኒ ሄኒ ገይስ በህለት ቱ። እምበል ምስል ቅደት ፈሮት ክመ ንብል ለዐልነ ለአትራክብ ይአለቡን። ዲብ ጅንስ ርኤነ ምን ገብእ ፍንጌ ውላድ ወአዋልድ ሄኒ፣ አዩቱ ለዕዉት እግል ልግባእ ቀድር ምስል እሊ እግሉ ትብል ዐልከ ናይ አስራር። መሰለን አዋልድ አንሳት ርኤናህን ምን ገብእ ረቂቅ ቱ ለ አስራርን አኪድ፣ አዮ። አዜ ዲበ መትፋታሕ ወዲበ አጊድ ጸብጠቱ፣ እግለ አዋልድ አንሳት አጊድ ጸብጣሁ፣ ለእነ ክመ ቤልካ ጅስመን አጊድ ልወዴ። ህቱ ታይኮንዶ ጅንስ ኢፈንቴኒ፣ እግል ኩሉ እብ ሐቴ ዐይነት፣ እብ ሐቴ ዐይን እንደ ረአ ለልደረብ ዲቡ። ምስል ተን ለልደረቡ ሀማም በበይኖም ልበሀል አለቡን፣ አዋልድ በይነን ውላድ በይኑ ልበሀል አለቡኒ፣ ምስል ልደረቦ። እተ መንፈዐት ወእተ ፋኢደት ርኤናሁ ምን ገብእ፣ እግል ኩሉ ተ ለነፍዕ፣ ዝያደ ላኪን እግል አዋልድ አንስ። ርኤነ ምን ገብእ፣ አዋልድ አንስ ጅስመን አጊድ ሽብሕ ወዴ፣ አጊድ ኮለስትሮል ቀድር። ናይ እግል እሊ ታይኮንዶ ልንብሎ ህሌነ፣ እግል ከለ ኮለስትሮል፣ እግል አየ አምራድ ባጥነ ልንበህል ህሌነ፣ እግል ኩሉ ወርክዮ በህለት። ከእግለን መረ ብዝያድ ነፈዐን በህለት። ብዝያድ ዲብ እሊ መሰአለት እሊ በህለት። ካልእ ምን ነፍስካ እግል ትዳፍዕ፣ ለእኑ ፈን ድፋዕ እምብሎ ህሌነ ናይ ድፋዕ ቱ። አስለን አዳም እብ ሰልፍ እንዴ ለአቴ እግል ልብአስ ወእግል ሐያል ቀዊ እግል ልግበእ፣ አነ በዐል ሒለት አነ እግል ሊበል አቴ፣ ላኪን ሐር ክም አቴካ ዲቡ ፈን ድፋዕ ክምቱ እተ ሜዳን ክም አቴካ ትትዐለሞ ወቱ ማርሶ በህለት። አዜ እግል አዋልድ አንስ ህይ፣ አዋልድ አንስ ምን ነፍሰን እግል ልዳፍዐ መረ ሰድየን፣ መረ ነፍዐን። ድፋዕ ምን ነፍስ እንዴ እምብል ህኒ እብ ዐዶ እንዴ መጽአከ ዳፍዖት ሌጠ ኢኮን፣ ወለ እግል ዓፍየትከ በህለት። ለአኑ ዓፍየት ምን ለዐል ኩሉ ሰበት ገአት በህለት። ካልአይት እግለ ስቀት ናይካ፣ ስቀት ናይካ ትትረፋዕ መረ፣ ስቀት ዓልየት ለህለ እግልከ በህለት። አዜ ለፈን ድፋዕ ለእምብሎ ምን ብዙሕ ሓጃት ሰበት ዳፍዕ ቱ። እግልከ ለልደረር ሓጃት ምን ኩሉ ሰበት ዳፍዕ ፈን ድፋዕ እምብሎ። ፈዝያደ እግል አዋልድ አንስ ነፍዐን በህለት። ግሩም፣ ዲብ ድወል መጽአነ ምን ገብእ፣ አያ ደውለት ተ እትሊ መጃል እሊ ለነጅሐት አው ፍግሪት ሰኔት ለበ? ክመ ቤልኮከ፣ ዲብ 206 ደውለት ልትማረስ ሀለ እትሊ ወቅት እሊ። ለአሳስ ናይ እላ ርያደት እለ ላኪን፣ አው እለ ናይ ታይኮንዶ ልንብላ፣ ኩርያ ጀኑብየ ወኩርያ ሽማልያ ተ በህለት። ለእትሓድ ናይ እለ ርያደት ናይ ታይኮንዶ ከማን ዲብ ኩርያ ጀኑብያ ለህለ በህለት። አዜ ናጅሓት ለትብላ ዲቡ ፍንቱይ አለቡን፣ ላኪን ኩርያ ጀኑብየ እሊ ፈድል እሊ ብታ ዲበ ሰበት ተአንበተ ወለእትሓድመ ዲበ ሰበት ህላ፣ ወእብ ጅሁድ ናያቱ ዲብ ኦሎምፒክ ሐቴ ምነ ሙሳበቃት ናይ ኦሎምፒክ እትግበእ ለቀድረት ዲብ ሰነት 2000 ዲብ ሲድኒ ዲብ አውስትራልያ ለትካየደ በህለት። እምበር እለን ኩለን ድወል ለልትካየድ ዲበን እብ ንዛም ጸቡጦ ወእብ ንዛም ገይሶ ቡ ወናዩ እትሓዳት ብቱ። እትሓድ ዓም ናይለ ደውለት፣ እትሓድ ናይ መዲነት፣ እትሓድ ናይ እቅሊም ለልብል ገይስ እብ ንዛም ተሄ ለልጸበጦ ከም አካዳሚ መዳርስ ምን ነኣይሽ ነባተ ጀኔት እንደ ለዐበ ዲቡ ለገይስ ዓይነት በህለት። ሰበት እሊ እለን ኩለን ለልትማረስ ዲበን ድወል እብ ንዛም ሰኒ ልትማረስ ሰኒ ገይስ። ለፈድል ላኪን ናይ ኮርያ አልጀኑብያ ቱ ማለት። ግሩም፣ አዜ ፈርግ ናይ እሊ ከራተ ወናይ መሳርዓት ሚ ቱ? ከራተ ወመሳርዓት ኩሉ ማርሻል አርት ቱ። እት ሚ ቱ ለንፈናትዮ፣ ከራተ ነፍሱ ለቀድረ ኦሮ ኖዕ ርያደት ቱ። ሙሳርዓት ነፍሱ ለቀድረ ኦሮ ኖዕ ናይ ርያደት ቱ በህለት። አዜ ዲብ ሚ ቱ ለልትፈናተ፣ እተ ናዩ እስሉብ ናይ ሙማረሰት በህለት። ሙላከመት አው እሊ ሙሳርዓት ለእምብሎ፣ ለበዝሐ አው 99 ምን ምእት እብ እዴ ልትጋየስ፣ እተ ሀቱ ለሀይቦ እተ ጅስምከ ሐቆ ርኤነ ምን ገብእ፣ ሙሳርዕ ከ ምን ገብእ ጅስምከ መረ ቅወት ብቱ፣ ዐደላት ብትከ፣ ዲቡ ለጨቅጥ በህለት፣ ብዛት ምን ቁልፊከ ወለዐል ለህለ ዲቡ ጅስምከ ምን ለዐል መረ ሒለት ወዴ። ቀዊ ገብእ በህለት። ለእነ ለሒለት ለናይከ ዲባ እዴካ ቱ በህለት። ከራቴ ክምሰለ ተይኩንዱ አው እሊ ኩንግፉ ልንብሎ ዐልነ፣ እግለ ጅስምከ ከፊፍ ወድዮ፣ ላኪን ሰኒ በንዮ ምን ጅወ፣ ዐደላት ለልበህል አው እሊ ይህላኒ። ሐር እብ እገር ወእብ እደይ ለልትማረስ ዓይነት ርያደት ቱ፣ ብዛት እብ እገር በዝሕ። መሰለን ዲብ ታይኮንዶ ርኤና ምን ገብእ፣ 90 ምን ምእት እብ እገር ለእገርካ ቱ ለእቡ ትትነፋዕ፣ ለደረባት ናይከ በህለት ቱ፣ ወለ ትዳፍዕ ብእገርካ ትነፋዕ። ካልኣይት፣ ምንጣር፣ ብዙሕ እንደ ነጠርካ ለልትማረስ ናይ እገር ብዲቡ፣ እንደ ለፈፍካ፣ እንደ ዶርካ ለገብእ ናይ ደረባት ናይ እገር ከማን ብዲቡ። መላከመት ላኪን ክማ ቤልኮከ ዲብ እዴ ለተርከዛቱ ወጅስምካ ሰኒ በንዮ በህለት። ግሩም፣ ሻብ ቃስም አሕመድ፣ መሰለን ዲብ ሽቁል ሐቆ ህሌከ ብዙሕ መታክል እግል ልሳድፈከ ቀድር። እንተ ህኒ ምን በድሪ ምን ንእሽከ ደረሳይ ዐልከ ወአዜ ምደርስ ህሌከ፣ ብዛት እትሊ መጃል እሊ፣ ሚ ክምሰል እለ ሓጀት ፍንቲት ለትፈቀደመ ህሌት ለሱድፈትከ ዲብ አርወሐትከ እትሊ መጃል እሊ? እሊ መጃል እንደ አትዮ አነ ክም አይ ሻብ ምን መዲነት ከረን፣ ዲብ በአስ አው እተ ሕለት ናይከ አው እተ መድረሰት ናይከ አው እተ አይ አካን እንተ ለሐየልከ ወእንተ በዐል ሒለት እንደቀከ እግል ትግበእ፣ ዲብ በአስ ፈዳብ መበአሳይ እግል ትግበእ እንዴ ቤከ ተአትዩ ዓይነት ርያደት ተ ለዐለ፣ ብዛት በሰልፈ ለዶል ህይ። እሊ ፈሀም አዜ ልብለካ ተ ለዐልኮ፣ አው ንትሃገ ዐልነ ይዐላኒ። ክምሰል እንዴ ቤልከ ሰበት ተአትዩ፣ መረ ተሐዝዮ። ክም አቴከ ላኪን ካልእ ነቃሽ ለጸንሐከ በለት። ምነ ትብል ለዐልከ ምእት ምን ምእት ዲብ ካልእ ለቀይረከ በለት። ዲብ አደብ፣ ዲብ አክላቅ፣ ዲብ እሕትራም፣ ዲብ ተሐሙል፣ ሊደብጡ ነፍስ ልንብሎ። ዲብ አይ ሓጀት እብ ሰብር ገይስ ነፍስከ ተዐቅባ መረ። ዲቡ ቀይረከ በለት። አዜ ዲብ አይ አካን ሐቆ ጌስከ፣ አወለን ክእነ አነ ኢትብልኒ ወክምሰልኩም ተ ከማን ኢተአመርኒ። ናይ ታይኮንዶ ወይ ናይ እሊ ማርሻል አርትስ ልንብሎም ክም ከላከላተ፣ ክም ከላ ኩንግፉ ኢትትአመርኒ። ክእነ ዓይነት ርያደት ክም ማርስ ኢትትአመርኒ ዲብ ካልእ አካን። አዜ ዲብ መድረሰት፣ ዲብ ሽቁል ሀለ ለትሐርቀከ ሓጀት ለሰድፈከ በህለት፣ ዲብ አይ ነሻጥ የውሚ ናይከ ገሌ ክእነ። አሰልፍ ሓጀት ለትርእያ፣ ላዝም እግል እትሐመል ሀለ እግለ፣ እብ ህዱእ እግል ረአየ ሀለ እግለ፣ እለ ሳድፍ ለህሌት ሓጀት። ሐቆሃ እብ ደፋእ እንዴ ቤልከ፣ ከፎ ተሐልላ ትርአ በህለት እብ ህዱእ። አስክ መርሐለት ናይ እንፍዓል እንዴ በጽሐከ፣ እብለ ዓይነት ርያደት እንዴ ትነፈዐከ ለተሐልሎ ሕሉል አስክ እለ ዮም ባጽሕ ይአምርኒ ምን አንበትኩም። ለአኑ ክመ ቤልኮከ፣ ዲባ ሜዳን ሐቆ አቴከ አው እትሊ ተድሪብ እለ ሐቆ አቴከ፣ አወል ሸይ ለትትዐለሞ ተሐሙል፣ ቁድረት ናይ ተሐሙል፣ ሰብር፣ ህዱእ፣ ሃድእ እግል ትግበእ ሀለ እግልከ። እንፍዓሊ ኢትገብእኒ። እግል አይ መስአለት ሳደፈት ምን ገብእ፣ አወል እግለ ለመጽእ ህለ እንዴ ተሐመልካሁ ወእንዴ ጻወርካሁ፣ ሐቆሃ፣ ሐቆ ሀድአካ ወሐቆ ሀድአ ለእንሳን፣ ሐቆ ሀት ለዲበ መውዱዕ ናቅሽ ምስል በለት። እለ ሰበት እንፍዓሊ ኢትገብእኒ ወሰበት ኢተንፍዕልኒ፣ ወለ ምን ተሐረቅ ትትሐመሎ ጅዋ በጥረ። ለአኑ እንዴ አንፈዐልከ ከጥዋት ዲበ አቴከ ምን ገብእ፣ እግልከ ኢሰኒ ወእግለ መስአለት ከማን በደል ንእሽ እንዴ ትትሐለል ለዐለ እግለ ተዐበ በለት። ፈአስክ እለ ዮም ፍንቲት ሓጀት አው እለ ምን ሰይጠረትነ እንዴ አፍገረተኒ አው ምን እለ እንዴ ለአብጽሐተኒ እንዴ ቤልኮ ለሳደፈተኒ አለቡን በለት። ላኪን አዳም ብዙሕ ልብለከ፣ ሰሩ ለናእሽ፣ ሰሩ ለአሕተቅር፣ ሰሩ ብዙሕ ልብል። ላኪን ትትሐመል እንተ ለኩሉ ክም ተሐመልከው አይ ሸይ ዓዲ እንዴ ገአ ተሓልፎ በል። ወይስ እትሊ መጃል እሊ ምን አቴከ ለአፍርሐተከ ሓጀት የለ? ለአፍርሐተኒ ሓጀት አው ለፈርህ በሓጀት አው ለፍተኽር በሓጀት እትሊ መጃል እሊ ምን አቴኩም ምን አይ ሕማም ናጻ አነ በለት። ማፊ እሊ ሕማም እሊ ሓመሜኒ እንዴ ቤልከ ሕክምና ለገይስ እቡ የአለቡን እስክ ለወቅት። ካልኣይት ዲብ ስሉክ ናዩ አው ዲብ ዓዳት የውምየ ነሻጣት የውሚ ናየ ተቅይር ፍንቱይ ምን ለአምጽአ ዲበ ሰበት ገአት፣ ዲብ አይ ሽቁል ለሄኒ፣ እግል አይ ሽቁል ለሽቁል አውለውየት ክም ተህይብ፣ ሽቁል ሽቁል ክምቱ፣ ዲብ አይ ለተአትዮ ነሻጥ ካልእ፣ አው ሽቁል ካልእ ሰዴከ መራ። ሰበት እሊ ህታታ ካልኣይት፣ ከማ ነብራ የውምየን ለትበልዖ፣ የውምየን ሰበት ማርሶ፣ እምበር አይ ዐውል እንዴ ትደፍዕ ለትማርሶ ነሻጥ ናይ ርያደት ሰበት ቱ፣ መራ ፈርሓን እቡ እንተ ዳይመን፣ ወእት አይ ወቅት ማርሶ፣ ሰበት ማርሶ ሰኒ፣ አነ ፈትዮ ወአሕተርሞ ወቀድረ መረ ማለት። ግሩም፣ አዜ መሰለን ሻብ ቃስም፣ እንተ እብለ ሐቴ ምደርስ ናይ ህግየ ዐረብመ ከማን ተደርስ ዲብ አስመረ፣ እብለ ሐቴ ሬፋይ ናይ ዓኢለት እንተ፣ እብለ ሐቴ ለእኑ ዲብ መጃል ናይ ከራተ ምደርስ እንተ፣ ወእበ ሐቴ ህኒ ጽሑፍ እንተ ዲብ መጃል ናይ ሰሓፈት ህሌከ፣ ወክድካ ኮት በርምጀት እሊ ኩሉ እሊ። ጀሚል ዐብዱ፣ ሱኣል እሊ፣ አዳም በርመጀት ወቅት ልብል፣ ወቅት አስለን ብርሙጅ ቱ ምን አካኑ በርመጀት ኢለሐዝዮኒ። ለአዳም ቱ ምስለ ወቅት በራምጁ ወነፍሱ እግል በርምጅ ለሀለ እግሉ። አዜ ኢልትዛም ለእምብሉ ሀለ እግልነ፣ ኢልትዛም በህለት ወቅት፣ ለወቅት እት አካኑ እንዴ ካፈልከው፣ ምዶል ናይ ዓኢለትከ ወዴ፣ ምዶል ናይ ሽቁል እዕላም፣ አዘነ ሽቁል፣ አወላይ ሽቁል ናየ ወለአሳሲ ሽቁል እዕላም ቱ። ሽቁል እዕላም ከፎ እግል እሽቀዮ ሀለ እግልዬ፣ ምዶል ልሸቀ ሀለ እግሉ፣ ጀድወል ናየ ወበርናምጅ ናየ እንዴ አመርኮ ገይስ በህለት። ዲብ መድረሰት ናይ ሉቀ ዐረብየ መጽአነ ምን ገብእ ለሰዓታተን እሙራት ተን፣ ህተንመ ምስለ ናይካ ጀድወል፣ እተ ጀድወል ሰበት ተአትየ እግል ተዐንቅፈከ ኢቀድርኒ። ሳልሳይት ለዐቤት ሓጀት ዲብ እሊ ብዙሕ፣ ብዛት ሸባብ ለንከልጥ ዲበ፣ ሽቁል ናይ ዮም፣ ዮም ትሽቄ ለዐለከ ሽቁል፣ እግል ፈጅር ሐቆ አጽንሐከው ለሽቁል እደራረብ ዲብከ። ሽቁል ሐቆ እደራረበ ዲብከ ሄኒ፣ ለወቅት ለንፍስከ ምስለ ወቅት አው ምስለ ለሀለ እግልከ ነሻጣት ዮሚ እግል ትበርምጀ ኢቀድር ንበለት። ሰበት እሊ፣ እግል ዮም ለትገባ ሽቁል ዮም ሐቆ ከለስከ፣ እግል ሐር፣ እግል ለመጽእ ለበርናምጅከ ዱሉይ ይጸንሕ በለት። ካልኣይት፣ ለሸቄ ለህሌከ ሽቁል እብ እትቃን፣ እትቃን እምብሎ እብ ሸይ ሙሕከም እንዶ ወዴከ ሐቆ ሸቄከ፣ እግል ሐር እግል ተቅብላ አው ሐር እንደ አቅበልከ ሀመ እግል ትርአ ነዳፍ ሰበት ገአት ወታመት ሰበት ገአት ምሽክለት የአለባን በለት። ሰበት እለ አነ በርመጀት ነፍስ አሀመ ሸይ ቱ። ምስለ ወቅት ለህለ እግልነ ለወቅት 24 ሰዓት ኢወስክ ወኢነቅስ በለት። ላኪን ዲብ እሊ እንተ ከፎ ትበርምጆ ለሽቁል ክም ጸበጥካሁ እተ ዶላ ከፎ ነዝመ በለት። አዘ ብዙሕ ብዛት ዲብ ናይ ዓኢለት አው እዳረት አልኡስረ አው ምሕደረ ናይ ዓኢለት ለከብደ ምሕደራት ምን ኩሉ ዓይነት ሽቁል፣ ምን ለናይ ቴኩንዶ ለእምብሎ ህሌና፣ ምን ናይ መድረሰት ሉቀ ዐረብየ፣ ምን ናይ ሰሓፈት፣ ናይለ ዓኢለት ከብድ በለት። ለአኑ ጅና እግል ትረቤ ወጅና እግል ተዓቤ ለከብደ ጅሁድ ለትሐዜከ በለት። ፈዲቡ ሐቆ ትትዓወድ ከተ ናይለ ቤትከ ለካልእ ሽቁል ቀሊል ቱ፣ እብ ስሁለት እግል ትሕለፈ ቀድር በለት። ኮይስ፣ ናለ መጽእ አውካድ በርናምጃትከ ሚ መስል? ናይ ሙስተቅበል በርናምጃትከ? ኦኬ፣ እዚ ፍዕለን አዳም ነኸጥጥ እንሀላ፣ እግል አዜ፣ እግል ምግብ፣ እግል ረይም፣ እግል ብዙሕ ኸጥጥ በለት። መሰለን ታይኮንዶ እንደ አትያ እንደ ህሌኮ፣ እግል ርሕየ እግል ደረብ፣ እግል ድፋዕ ዐን ነፍስ፣ ክመ እምብል ዐልነ፣ እግል ክምሰሉ ነፍዐኒ እንደ ቤልኮ፣ እግል ነሺጥ ክትውዴከ፣ ለነሺጥ ከ ምን ገብእ፣ ክመ ልትበህል አልዐቅል ሰሊም ፊል ጅስም ሰሊም፣ ክምሰሉ ሰበት ገብእ ነፍዐከ። አዘ እትሊ ወቅት እሊ ላኪን ዲብ አስመረ ምን ጀዲድ እንደ አቅበልኮ ሐቆ 17 ሰነት እንደ ለበተ እንደ ህሌኮ፣ መፋሀመት ምስል ርኢስ ናይ እትሓድ ሸባብ አሰይድ ሳልሕ አሕመዲን፣ እላ ታይኮንዶ ዲብ ምሉእ ኤርትርያ ፋሕ እግል ቲበል ሀለ እግላ፣ ለአኑ ሙህመት ተ እግል ተርብየት ናይ አጀኒት፣ እግል ኒዛም፣ እግል ኩሉ ሰኔት ሰበት ገአት ፋሕ እግል ቲበል ሀለ እግላ። ወእንተ ዲብ እሊ እንደ ህሌከ፣ እለ ዲብለ ሐጭረ ወቅት እንደ ሳዴነ ወእንደ ትፋሀምነ ለትትበጸሕ እግል ነብጽሐ ለልብል ፍክር ምኑ ሰበት አንበትኩሃ። ክማ ለሀለ ለፍክር ወክማ እትሓድ ሸባብ ለሐስቦ ለህላ፣ ዲብ ምሉእ ኤርትርያ ፋሕ እግል ቲበል፣ ክማ ካልእ ድወል ኤርትርያ እብ ታይኮንዶ ነፍሳ እግል ተቅደር፣ ኩሉ አዳም እግል ለአስተፊድ ምነ፣ ዲብ ምሉእ ኤርትርያ እለ ኦሮ በርናምጅና ቱ በለት። በይንዬ ለእሸቅዩ ኢኮን፣ ምስል መሻቂት ብዙሓም ብዲበ እትሓድ ሸባብ በዐቢሁ፣ ክምሰልሁመ ምነ ለልትደረበው ምስልከ ብዙሓም ቶም ለሰዴከ። ተቅሪበን አስክ ኦሮ ሕዛም አስወድ በጽሕ ለሙተደርብ፣ እግለ ሙደርብ እንደ ሳዕድ ገይስ በለት። ለእኑ እግል ርሑ ልትደረብ ሀላ፣ ከፎ ደርብ፣ ከፎ ምነ ተድሪብ ወለዐለ እዘ ለእዳረት ናይላ ሙተደርቢን ሰበት እሊ እንደ ደርቦም ገይስ በለት። ፈምነ ለዐበይ በርናምጅነ ለሀለ እሊ ቱ። ካልአይት ለታይኮንዶ እት ሐንቴ እትሓድ ሸባብ ተ ነሽጥ ለህሌት፣ ላኪን ዐለ ምስተወ ለዓለም ናየ እትሓድ ሐቆ በዲበ፣ ዲብ ኤርትርያመ ናየ እትሓድ ነፍሰ ለቀድረት እግል ትግበእ ሀለ እግለ፣ ወእሊ ለእትሓድ ሸባብ ከማን ጅሁድ ወደ ዲቡ ለህላቱ ምስለ ሹረካእ ናዩ በህለት ቱ። እትሓድ ናየ እግል ልግበእ እግለ፣ ነፍሰ ለቀድረት ዓይነት ርያደት እግል ትግበእ ዲብ ኤርትርያ፣ እሊ ለዐበ በርናምጅና ቱ፣ ወእንሻለ ረበና ይወፍቅ። ዲብ ከረን ህለው ሐምስ ስስ ሙደርብ ለገብኡ ቶም ብጀሀቶም ጅሁድ ወዱ ህለው፣ እሊ መርሐለት ለትብጻሕ። ክምሰልሁመ እሎም መፈወድየት ርያደት ወሰቃፈት ለእምብሎም እግሎም ሰበት ከስስ፣ ህቶምመ ዲብ እሊ ዶር ወእዴ እግል ለሀለ እግሎም፣ ምስለ ሸቢበት እንደ ጋነ ለእንሸቅዩ ለህሌና ቱ፣ እንሻላ ህቱመ አካኑ በጽሕ በለት ቱ። ክምሰል ያነ ለጅነ ኦሎምፒያ ልወጠንያ ለእምብሎም ለህሌና፣ እሎም ናይ ኦሎምፒክ፣ ህቶምመ ዶር ብቶም እግለ ነሐስቦ ለህሌነ በርናምጅ ወብዛት እትሓድ ሸባብ ጅሁድ ወደ ዲቡ ለህላ እግል ልግበእ ቱ። ዲብ ቅሩብ ወቅት ዲብ ሸህር 5 ዲብ መዲነት ከረን ምን ተአተላሌ ዓይነት ርያደት 30 ሰነት ወዴት ከለት፣ አዘ ናይ 30 ሰነት ዝክረት ዲብ መዲነት ከረን ሸህር 5 እግል ልግበእ እግላቱ፣ እትሓድ ሸባብ ለለአሸርፍ ዲቡ ሀለት። እሊ ቱ እግል ታይኮንዶ ለከስስ ናይ ለመጽእ ወቅት በርናምጅነ ማለት። ግሩም፣ አዜ ሐቴ ዲብ ምግብ ለትረሰዕነ ሰኣል ዐለት። እትሊ እግሉ ቤልከ መጃል አክራት ሀላ። ለአወላይ ክርት ሚ ልትበህል ናይ ሚ ቱ፣ ካልኣይ ክርት ሚ ልትበህል ናይ ሚ ቱ፣ ሳልሳይ ክርት፣ ለአክራት ናይ ሚ ወናይ ሚ እንዴ በህለ ልትካፈል ወሚ ቱ ሕብሩ? ጀሚል። እለን አክራት ልንበልና አሕዚመት ሕዛም እንብሎ ለተአስሮ። አወል ነተነብት እብ ጸዕደ ተነብት። ጸዕደ ሕዛም እንብሎም። እሊ ጸዕደ ሕዛም በለት፣ ያኒ ክመ ሕብሮ ለልብል ለሐብሮ እንሳን በሪእ ዐፈውየት ወበራአት ለብእቱ አዳም በለት። ሐቴ ነዲፍ አዳም በለት። ሐቆህ ለመጽእ ሕዛም ብጫ ሀለ። ብጫ በህለት ኦሮ ዘርእ ቱ ዲብ አርድ ዘርእ ሌከ ተነብት እንተ ሌከ ዲብ ምድር ኦሮ ሐረስታይ እንዴ ለሐርስ ዘርእ ዘርእ በህለት። እሊ ዘርእ በቅል ሐቆለ ብጫ ልንብሎም ሰማያዊ አዝረቅ በህለት ቱ መጽእ። እሊ አዝረቅ ሄኒ ለእሊ ተዐበ ለእግሉ ዘርአከ ዐልከ ዘርእ በስል በህለት ቱ። እዘን በህለት ለነፈር ምን ጸዕደ ምን በራአት እንደ አንበተ እንደ በሽል፣ እንደ በሽል፣ እንደ ተርድ፣ እንደ ተርድ ለገይስ ዲቡ ህለ በህለት ቱ። እዘ ሚ ሸርሕዎ ለታይኮንዶ ለአንበተው እብል እብለከ ህሌኮ ለንቡተ ሐቆሃ ሕዛም አሕመር ህለ። ለሕዛም አሕመር ህለ ህኒ ስቀት፣ ስቀ ብነፍስ ቱ። ኦሮ ሙተደርብ ሕዛም አሕመር በጽሐ ምን ገብእ ስቀት ናዩ ተምም 100 100 በጽሕ በህለት ቱ። ሐቆሃ ሕዛም አስወድ ህለ። ለሕዛም አስወድ ሐቆ በጽሐከ 100 ምን 100 ለስቀት እንደ ሐለፍካው እንሳን ናድጅ ገብእ በህለት። ሐላስ ተመምከ በህለት ዲበ እሊ። ሕዛም አስወድ ሐቆ በጽሐከ ዳን ልንብሎ ህለ ማለት ሐቆ። ዲብ ሰሩ ሐምስ ዳን ለከ፣ ሰሩ ሰቡዕ ዳን፣ ሰሩ ስዕ ዳን ልበህል በህለት። አስክ እለ ወቅት እብ ዳናት ሐቆ ርኤናሁ ምን ገብእ እትለ ሕዛም አስወድ ዋሕድ፣ እትኔን፣ ተላተ እንደ ልንብል ለገይስ ዲቡ ውሑዳም ቶም፣ መረ ውሑዳም ቶም። ከለአሕዚመት ክእነ መስል በህለት። ናይከ አዜ ሚ ቱ እግል ኒበል እንቀድር? ናየ ሕዛም አስወድ ዳን ዋሕድ በህለት። ተማም። ዲብ ደንጎበ እግል ተሓልፋ ለትሐዜ ልእከት ሚ ህሌት፣ ለድራሳእናሀ ለትብል ሓጀት ህሌት ምን ገብእ ለወክድነ ተምም ሰበት ሀለ። ዐብዱ ሐቴ ሐደካነ ላኪን፣ ክም ወስየት አው ክምል አይ አዳም ምን እለ ዓይነት ርያደት እለ እግል ልትነፈዕ እግል ልስተፊድ ሀለ እግሉ ብዛት፣ ዋልዴን እግል አጀኒቶም እት ተርብየት እግል ልሳዑዶም፣ ርቡያም ሰኒ ዑፉያም እግል ልግብኡ፣ ምንለ እምብሉ ዐልነ አወልፍት ሪም እግል ልዕበው እግሎም፣ ዲብ ክእነ ዓይነት ርያደት እግል ለአትዎም፣ እለ እግል ኩሎም እትወሰዮም፣ ልብተ ሀለ አካን በህለት። ካልኣይት፣ ምስል እትሓድ ሸባብ አው እለ ዓይነት ርያደት አው ምስል መጃል ናይ ርያደት ዕላቀት ለብእቶም ጀሃት እግል እለ ዓይነት ርያደት እሊ ክም መፎጀት ሰቃፈት ርያደት፣ ክም እለ ናይ ኦሎምፒክ፣ ሸይበት ኖሶም፣ እግል እሊ መጃል ለልትሐዜ እግል ልብጻሕ፣ ናዮም ተዓውን እግል ለሀለ እግሎም እትወሰዮም በህለት። ደንጎበ እግልኩም ሐምደኩም፣ ቅስም ትግረይት ብዛት በርናምጅ ሸራብ እግል እለ ፍርሰት ለሀብኩነ በህለት። ሹክረን፣ ሰሐፊ ቃስም አሕመድ፣ እባ ለሀብካናቱ በክት ወእባ ለሀብካናቱ ሸሬሕ ሕናመ ሄኒ ነሐምደካ። እንሻላ እብ ሰርገል ታምም ወእብ ዐወት ሰኒ እት ካልእ መጃል ዝያድ ክምሰል ጠወረ ወደረሳከ ዲብ ታድሕር ምስል ደረሳከ ሄኒ እብ ነጃሕ እንሻላ ለአትዋጅሀና። አስኩ እባ ለሀብካናቱ በክት እግል ሐምደከ እፈቴ። ከሓይሳም ወሓይሳት መተቅብለት በርናምጅ ቴራብ እግል ዮም እዱልያምኩም ለዐልነ በርናምጅ ቴራብ ታምም ጽባጥ እሉ እግሉ ታብዑ ጸንሐኩም ቱ። ለመጽእ ለአውካድ እብ ጽባጥ እግል ንምጽአኩም ቱ። አስኩ ደሕኑ ሰላመት።